ຮາກມັນຕົ້ນແມ່ນບໍ່ນ້ອງ? ໂດຍ. ຫຼືວ່າແກ່ນອັນນີ້ມັນຫັ້ນແຫຼະເນາະ. ໂດຍ. ອັນນີ້ເອົາມາຈຸໄຟແມ່ນບໍ່ນີ້ນະ? ໂດຍ ຈຸໄຟ. ອັນນີ້ລະບຽງເຮົານີ້ຊິຂຶ້ນປະມານຈັກເຊັນພໍ? ຄິດວ່າ 40 ກໍໄດ້ ປະມານ 50 ກໍໄດ້ເນາະ. 50 ເຊັນກໍໄດ້ເນາະ. ຖາມທາງອັນໂຕນີ້ກ່ອນບາດນີ້ ເຮືອນນ້ອງປູນາ ແລະ ຫ້ອງນ້ຳ. ໄດ້ ແບບນີ້ເຮັດຢູ່ພຸ້ນ. ໄປກ່ອນບໍ່ໄດ້ບໍ່? ໄປກ່ອນເລີຍບໍ່? ບໍ່ທັນໄດ້ແລ້ວເລີຍ. ເອົາເນາະ ຖືວ່ານັບວັນເວລາເນາະ ພີ່ນ້ອງເນາະ ໃກ້ຈໍ້ຈີ້ເຂົ້າມາແລ້ວ ຄວາມສຳເລັດພຸ້ນເນາະ. ຖືວ່າມື້ນີ້ກະເຮົາຈະໄດ້ເຫັນຄວາມຄືບໜ້ານຳກັນອີກເນາະ ບ້ານຂອງທາງນ້ອງນ້ຳເນາະ ພີ່ນ້ອງເນາະ. ທາງຊ່າງເພິ່ນກຳລັງເລີ່ມຕິດຕັ້ງລູກຕິ່ງເນາະ ຖືວ່າໄດ້ສອງແຖວສອງຫ້ອງແລ້ວເນາະ ພີ່ນ້ອງເນາະ. ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ມາພົບມາເຈີກັນອີກຄືເກົ່າຄືເດີມ ພີ່ນ້ອງເນາະ ກັບຊ່ອງຂອງທາງພໍ່ນ້ອງເປວເດີເນາະ. ອັບເດດເບິ່ງບ້ານເຮືອນຊານຂອງທາງນ້ອງນ້ຳນຳມື້ນີ້ກະ ພີ່ນ້ອງເນາະ ແລ້ວກະທາງພໍ່ນ້ອງເປວຊິຖາມທາງຊ່າງເຮົານຳເນາະ. ເມືອເຮັດຫ້ອງນ້ຳບ້ານນ້ອງປູນາ ພີ່ນ້ອງເອີຍເນາະ. ເຂດນັ້ນກະ ໂອ້ຍເນາະ ຕັ້ງແຕ່ເສົາຈໍຄໍຢູ່ ພີ່ນ້ອງເອີຍ. ບໍ່ຮູ້ວ່າມື້ໃດຊິໄດ້ດຳເນີນການ ຊິໄດ້ລໍຖ້າຊ່າງນີ້ແຫຼະ ພີ່ນ້ອງເອີຍເນາະ. ເພາະວ່າທາງພໍ່ນ້ອງປູນາເພິ່ນກໍໄດ້ຄຸຍກັນກັບທາງຊ່າງນີ້ແດ່ເນາະ ຖ້າບໍ່ຊຽງວ່າຈະເອົາທາງຊ່າງອື່ນມາເຮັດກະ ມັນກໍຄືວ່າບໍ່ງາມປານໃດຫັ້ນນະ ພີ່ນ້ອງເນາະ. ເພາະສະນັ້ນກະຊິຖາມໄປພູດໄປຄຸຍກັບຊ່າງຢູ່ນີ້ກ່ອນເນາະ. ແຕ່ວ່າງານຢູ່ນີ້ກະເລີ່ມໂອເຄຂຶ້ນແລ້ວ ກະຊິໃຫ້ເພິ່ນແບ່ງໄປຊ່ອຍກັນທາງນັ້ນນຳໄດ໋ ພີ່ນ້ອງເນາະ. ທີມງານເພິ່ນກະຢູ່ນຳກັນສາມສີ່ຄົນຫັ້ນນະ ພີ່ນ້ອງເນາະ. ຫ້ອງນ້ຳທາງບ້ານນ້ອງປູນາ ພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍເນາະ ກໍຮຽບຮ້ອຍແລ້ວ. ໃສ່ລູກຕິ່ງເລາະລອບຂ້າງ. ລູກຕິ່ງຢາກສັ້ນເນາະ. ບໍ່ຄ່ອຍຍາວ. ຢາກສັ້ນໜ້ອຍໜຶ່ງຕິ່ງ. ຕົວນີ້ແລ້ວແລ້ວນີ້ເນາະ ໄລ່ໄປພຸ້ນບາດນີ້ພີ່ນ້ອງ ໄລ່ໄປພຸ້ນກໍແມ່ນໄລ່ອ້ອມລົງບັນໄດ. ໃຫ້ຄົບເບິດແລ້ວນີ້ເນາະ. ເອົ້າ ຍັງມາໃສນະ? ຮະ? ມາແຕ່ສວນ. ໂອ້ ຂະຫຍັນແຕ່ເຊົ້າເດເລາະນີ້ເນາະ. ໄປແຕ່ຈັກໂມງນ້ອງນະ? 8 ໂມງເຊົ້າ. ໄດ້ຫຍັງມານະ? ໄປຫາຫຍັງນະ? ໄປເສຍຫຍ້າ. ໄປເສຍຫຍ້າ. ໂດຍ. ອໍ ໂອ້ ຕ້ອງໄປຕອນເຊົ້າເດ້ເນາະ. ໂດຍ. ເວລານີ້ພີ່ນ້ອງ ໄປນຳກັນເບິດເລີຍບໍ່ເນາະ? ບໍ່ ຢູ່ໃນເຮັດກິນໃຫ້ຊ້າງ. ອັນພໍ່ເຈົ້າກໍຢູ່ເຮືອນນີ້ບໍ່? ໂດຍ. ປ້າດ ໄປເສຍຫຍ້າຢູ່ສວນໄຮ່ເນາະ. ໂດຍ ເສຍຫຍ້າມັນ. ເສຍຫຍ້າມັນ. ໂດຍ. ຫາກໍມາພໍດີເລີຍໄດ໋ນີ້ເນາະ. ພໍບໍ່ຊຽງກໍຫາກໍເຂົ້າມາຢູ່ນີ້ ເພິ່ນກໍໄປກິນເຂົ້າທາງເຂົາບໍ່ ເພິ່ນລົງໄປທາງບ້ານນ້ອງໄຊພີ່ນ້ອງເອີຍ ນ້ອງຕຸນຍົງ. ເອົາ ມັນຍັງຈະອອງຫຍັງມານັ້ນນະ ກະສອບຫຍັງນັ້ນ? ພື້ນ. ອອງພື້ນ. ແມ່ນ. ທຳມະດາພີ່ນ້ອງເອີຍເນາະ. ພື້ນຈຸນີ້ບໍ່ນ້ອງ? ພື້ນອັນນັ້ນແກະເຂົ້າໄປກວມໂພດ. ຮະ? ແມ່ນ. ໃສນະ ໄປເບິ່ງບໍ່ ເຫັນມັນພື້ນຫຍັງ? ໂອ້ ເຮັດກິນຫຍັງອ້າຍ? ໂອ້ ຕົ້ມໄກ່. ໂອ້ຍ ຄັກແລ້ວນີ້ເນາະ ຕົ້ມໄກ່ໃສ່ໃບມະຂາມບໍ່? ຮາກມັນຕົ້ນແມ່ນບໍ່ເນາະ? ໂດຍ. ຫຼືວ່າແກ່ນອັນນີ້ມັນຫັ້ນແຫຼະເນາະ? ໂດຍ. ອັນນີ້ເອົາມາຈຸໄຟແມ່ນບໍ່ນີ້ນະ? ໂດຍ ຈຸໄຟ ມັນແຫ້ງແລ້ວ. ໂອ້ ອອກມາແຕ່ພຸ້ນແຫຼະນີ້ເນາະ? ໂດຍ. ໄປແຕ່ເຊົ້າພຸ້ນເນາະ ໄປເສຍຫຍ້າ ໃກ້ຊິແລ້ວແລ້ວບໍ່ເນາະ? ຍັງ ຫາກແຕ່ມື້ນີ້ເສຍ. ຫາກະເສຍ ເລີ່ມເສຍມື້ນີ້. ໂດຍ. ເສຍມັນຂອງອັນນີ້ບໍ່ ຂອງເຈົ້ານີ້ບໍ່? ໂດຍ. ອັນຄືຢູ່ໄຮ່ພຸ້ນອັນນັ້ນເນາະ? ແມ່ນ. ໂຕນີ້ກັບໂຕນີ້ບໍ່ແມ່ນເນາະ? ບໍ່ແມ່ນ. ຢູ່ໄຮ່ບໍ່ໄດ້ເມືອແລ້ວ ຊ່ຳນີ້. ໄກບໍ່ໄປນະ? ໄກ. ໝ່ອງນີ້ບໍ່ ຊົງຕົງໄປເລີຍນີ້ບໍ່? ແມ່ນ ຢູ່ພູໄກເລີຍ ຍ່າງ ຍ່າງນັ້ນຮອດ 2 ຊົ່ວໂມງພຸ້ນ. ຍ່າງນະ? ແມ່ນ. ອັນຍ່າງໝ່ອງໄປເຮັດວຽກຫັ້ນໃດ໋? ໂດຍ. 2 ຊົ່ວໂມງ? 2 ຊົ່ວໂມງພຸ້ນ. ໂອ້ ໄປກັບ 4 ຊົ່ວໂມງ? ແມ່ນ. ໂອ້ຍ ສະແດງວ່າໄກເຕີບນີ້ ບໍ່ແມ່ນພູພຸ້ນບໍ່? ບໍ່ແມ່ນພູທາງນັ້ນ ພູທາງບ້ານຊິແລ້ວ ບ້ານຫຍັງ ພູບ້ານຂ້ອຍ. ເອົາ ແຖວນີ້ ຂຶ້ນໄປທາງພີ້ບໍ່? ແມ່ນ. ຍ່າງເອົາເນາະ ຄັນວ່າຂີ່ລົດຂີ່ລາງໄປນີ້ກໍຂີ່ບໍ່ໄດ້ບໍ່? ຂີ່ໄດ້ ຄັນມີລົດສະບາຍ. ອໍ ແຕ່ວ່າທາງຫຍັງກໍສະບາຍຢູ່ເນາະ? ໂດຍ. ແຕ່ວ່າຖ້າມີລົດກໍຂີ່ໄປກໍໄດ້. ໄດ້. ເຂົາມີລົດເຂົາຂີ່ລົດ. ເຈົ້ານັ້ນຍ່າງໄປເນາະ? ແມ່ນ. ເອົາ ລາວກໍມາແຕ່ເຮັດວຽກເຮັດງານ ອັນນີ້ວຽກໃນຄອບໃນຄົວເດີ ອັນນີ້ເນາະ. ໂດຍ. ໄປທາງພີ່ນ້ອງເອີຍ ກໍເລີຍມາເບິ່ງວຽກເຮືອນຊານບັດນີ້ເນາະ. ໂດຍ. ເທື່ອທີມງານເຂົ້າມາແລ້ວກໍອັບເດດ ເພາະເພິ່ນໄດ້ມີຖາມຄວາມຄືບໄຫວເລື່ອງເຮືອນຊານແດ່ເນາະ. ໂດຍ. ຊ່າງເພິ່ນກໍມາແຕ່ເຊົ້າພຸ້ນນະພີ່ນ້ອງ ເພິ່ນກົບໄມ້ກົບຫຍັງແລ້ວເບິດເລີຍ. ນຳກັນສີ່ຄົນຄືເກົ່າເດີຊ່າງເນາະ? ແມ່ນ ສີ່ຄົນ. ບໍ່ໄດ້ຊື້ນ້ຳມາໃຫ້ເພິ່ນຊ້ຳພີ່ນ້ອງ. ນ້ອງນ້ຳ ມັນ ອ້າຍລົບກວນເຈົ້າຍ່າງໄປຊື້ນ້ຳມານີ້ເດີ. ໂດຍ. ເຈົ້າຢາກຫຍັງເຈົ້າກໍຊື້ເອົາໂລດເດີ. ໂດຍ. ນ້ອງອະ. ຊື້ນ້ຳຫຍັງ? ເອົາ ຈັກຊິເອົາຫຍັງລະໃຫ້ເພິ່ນ. ເອົາຄືເກົ່າ ເອົາສະປອນເຊີກໍໄດ້ເດີນ້ອງເດີ. ໂດຍ. ເອົາບໍ່ຊຽງຂໍໄມກ່ອນນີ້ ດຽວຊິຍ່າງຂຶ້ນໄປຫາເພິ່ນຢູ່ເທິງຖ້າເດີ. ນຳສະປອນເຊີຫັ້ນກໍໄດ້ ເພາະເພິ່ນມີເຫື່ອມີແຮງແດ່. ໂອ້ ໂອ້ ຕົ້ມໄກ່ເປັນໂຕເລີຍນີ້ເນາະ. ອັນນີ້ເພິ່ນຫົດນ້ຳເດ້ນີ້ເນາະ ຫົດນ້ຳໄວ້. ເປັນຈັ່ງໃດອ້າຍ ກອກນ້ຳໃຊ້ດີຢູ່ບໍ່? ເອົາ ຕໍ່ໃຫ້ເພິ່ນສອງກອກເມື່ອວານນີ້ພີ່ນ້ອງເອີຍ. ສອງກອກ ສອງກອກ ແລ້ວໂຕນີ້ນຳອີກ ພ່ວງກັນຫັ້ນແຫຼະ. ມ້ວນເອົາ ຈັ່ງກະເດີອ້າຍເດີ ສາຍຢາງເຈົ້າກໍມ້ວນໄວ້ເດີ. ຢ່າວ່າປະຊິມັນ ຢ່າວ່າມັນ ຄົນຢຽບຄົນຫຍັງມັນແຕກເດີ. ກໍ່ໄວ້. ນີ້ພີ່ນ້ອງ ກົບຂອບແທ້ນີ້ເນາະ. ກຳລັງພາກັນກຸມຢູ່ເນາະ. ເອົາ ສະບາຍດີເດີຊ່າງເຮົາເດີ. ອັນນີ້ອັນຫ້ອງອັນນີ້ເນາະ. ແມ່ນແຫຼະ ຫ້ອງຖ່ານ ຄືກັນກັບເຮືອນປູນາເດ້. ໄມ້ເສັ້ນ 10 ເສັ້ນ ກົບເບິດແລ້ວບໍ່? ເອົາຕົວນັ້ນ ເອົາຕົວນັ້ນ ຮະ ໃສ່ເບິ່ງ ໃສ່ເບິ່ງ ມັນ 3 ເຊັນກໍຢູ່ນີ້ ໂຕນີ້ເອົາໄວ້ໂຕນັ້ນເດີ ໂຕລະບຽງເຮົາເດີ ຄັນໂຕນີ້ຂາດດຽວຈັ່ງວ່າກັນ ເອົາໂຕນັ້ນໃຫ້ແລ້ວກ່ອນບາດນີ້ເດີ ໂຕນີ້ນະ ສີ່ໂຕນີ້ ໂຕນັ້ນກ່ອນ ນັ້ນບໍ່ ເຮັດລະບຽງກ່ອນ ເຮັດລະບຽງເລີຍ ແມ່ນ ເພາະວ່າເຮົາເລືອກໂຕງາມເດ້ໂຕນີ້ນະ ທາສີມັນກໍຊິຂຶ້ນແດ່ເຮົາວ່ານະ ອັນລູກຕິ່ງນີ້ຢາກສັ້ນເນາະ ບໍ່ຍາວຄືບ້ານນ້ອງປູນາເນາະ ຍາວເນາະ ມັນຕ່ຳຢູ່ ຢາກສັ້ນ ມັນຕ່ຳຢູ່ ໃສ່ຍາວມັນກໍຂີ້ຮ້າຍ ໂດຍ ເຮົາຍັງກອດລົງຕົວນີ້ອີກເດ້ ແຮງຕົວນີ້ເດ້ ຕົວນີ້ກໍຊິລົງປະມານ ແມ່ນ ເທົ່າ ຈັກເຊັນພໍ່? 50 50 ເຊັນ ແມ່ນ 50 ອໍ ຕົວນີ້ແຫຼະ ພໍດີແລ້ວເນາະ ເພື່ອຄັນຕົວນີ້ສູງແລ້ວມັນຊິກາຍເປັນແຄບເນາະ ແຄບຕົວນີ້ ໄລ່ກັບຕົວນີ້ ພໍດີແທ້ ບັດນີ້ລະບຽງເຮົານີ້ຊິຂຶ້ນປະມານຈັກເຊັນພໍ່? ຄິດວ່າ 40 ກໍໄດ້ ປະມານ 50 ກໍໄດ້ເນາະ 50 ເຊັນກໍໄດ້ເນາະ ໄດ້ອະ ພໍດີ 50 ເຊັນເນາະ 50 ເຊັນ ແລ້ວຕົວນີ້ຕໍ່ຂຶ້ນມາອີກບໍ່? ບໍ່ໄດ້ຕໍ່ຂຶ້ນອີກບໍ່? ເຮັດແຕ່ໝ່ອງນັ່ງຊື່ໆບໍ່? 50 ເຊັນ ໃຊ້ເຈົ້າວັດເບິ່ງຢູ່ຫັ້ນ. ເອົາ ມັນກໍບໍ່ມີໝ່ອງອີງແລ້ວບາດນີ້ເວາະ ເຮົາຕ້ອງຕໍ່ຕົວນີ້ຂຶ້ນອີກ. ມັນຂີ້ຮ້າຍແລ້ວ ຮະ ຍິງຂຶ້ນພີ້ອີກແລ້ວວະ. ຈະຕ່ຳໆເອົາກໍໄດ້ເນາະ ຮະ ເອົາອີກໜ້ອຍໜຶ່ງນະ ບໍ່ ຕົວນັ້ນອີກໜ້ອຍໜຶ່ງ ປະມານ 30 ກໍໄດ້ເນາະ. ບໍ່ ມັນຕ່ຳຫຼາຍກໍບໍ່ງາມເດ້ເນາະ 50 ຫັ້ນແຫຼະພໍດີ. 50 ເນາະ. ທາງນີ້ໄດ້ ທາງນີ້ໄດ້. ປະມານ 30 ບໍ່ໄດ້ບໍ່? ຕ່ຳໂພດບໍ່? 30 ຕິ ເຮືອນມັນຢາກຊົງສັ້ນເນາະ ສັ້ນເລີຍ ອັນນັ້ນ 50 ອັນນັ້ນບໍ່? ເສົາມັນຢາກສັ້ນ. ມັນເສົາຢູ່ແລ້ວ 30 ເຊັນຕິ. 30 ເກາະເຮົາພຸ້ນເລີຍ 30 ເຊັນ ຕົວນີ້ເລີຍຊະ ເຈົ້າລອງວັດເບິ່ງຢູ່ຫັ້ນ ຈາກໜ້າຕ່າງລົງມັນຈັກເຊັນ? ຄືກັນເລີຍ. ຮະ? ຄືກັນເລີຍ. 50 ຄືກັນບໍ່? ຕົວນີ້ກໍ 60 ຕົວນີ້ກໍ 60. ແລ້ວໃສ່ຕົວນີ້ 60 ມາເລີຍ. ເຈົ້າຂຶ້ນສູງ ຕົວນີ້ບໍ່ໄດ້ ພໍເຮັດອີງນຳເລີຍເດ້. ແຕ່ໂຕນີ້ນີ້ຊິບໍ່ມີອັນອີງບໍ່? ມີແຕ່ເຮັດນັ່ງຊື່ໆບໍ່? ເຮັດນັ່ງຊື່. ບໍ່ໄດ້ມີໂຕພິງນຳບໍ່? ແມ່ນ ບໍ່ມີເລີຍ ມີໂຕນັ້ນ. ໂຕະນັ່ງເນາະ. ແມ່ນ ໂຕະນັ່ງຊື່ ແນວອີງ ແນວອີງ ມັນສັ້ນເນາະ. ເອົາໄປນອກພຸ້ນ ຊ່ວງສັ້ນນີ້ໂລະ ອັນນີ້ເນາະ. ແມ່ນ ຄັນວ່າມັນຢູ່ຊີ້ກໍ ຄັນເຮົານັ່ງກໍຊິປະມານນີ້ເນາະ ນັ່ງນີ້ແລ້ວກໍຢູ່ນີ້ເລີຍເນາະ. ເຮືອນມັນຕ່ຳ ເສົາມັນສັ້ນເນຍ ເອົາ 4 ເມັດ 5 ໄດ້ ເປັນໄດ້. ເທົ່າກັບໂຕນີ້ກໍມີແຕ່ວ່າເຮັດອັນນັ່ງຊື່ໆເນາະ. ເຮັດອັນນັ່ງ. ເອົາປະມານເທົ່ານີ້ ເທົ່າໃດ 30 ບໍ່? 30 ມັນຕ່ຳໂພດ 30. 50 ນີ້ 40 ບໍ່? 40 40 ໄດ້ບໍ່? ເອົາ 40 ກໍໄດ້. ຄັນວ່າ 50 ບັດມັນພໍດີອັນນີ້ເນາະ. 40 ມັນຍັງຕ່ຳຢູ່ເນາະ. 50 50 ນີ້ຊິຢູ່ໃນຊ່ວງປະມານລູກຕິ່ງຕົວຂໍນີ້ພໍດີເລີຍເນາະ. ອີງໜ້ອຍດຽວອີງ. ອີງໜ້ອຍໜຶ່ງ. ສົ່ງອອກເທົ່າໃດ 40 ເນາະ ສົ່ງອອກເນາະ. ປະມານນັ້ນແຫຼະ. 40 ຈາກເສົາ. ເຮັດໝ່ອງນັ່ງເນາະ ຄັນຊິເວົ້າກັນເນາະ. ບັດນີ້ໂຕອີງນີ້ບັດຈັກສັ້ນໂພດເນາະ ຊ່ວງສັ້ນ ຄັນວ່າຫຍັບຂຶ້ນໄປອີກບັດ ມັນຕ່ຳກວ່າຕົວນີ້. ໂອ້ຍເນາະ. ປະມານຈັກເຊັນກໍພໍດຶງຂຶ້ນນີ້? ອັນອີງ ໂຕອີງມັນນະ. ຮະ? 17 ເຊັນ. 17 ເຊັນ. 50 ນີ້ 17 ເຊັນເນາະ. ເອົ້າ ໄດ້ອີ່ຫຼອກເນາະ. ຄັນດຶງໜ້າອອກມາຊິກໍ 50 ເນາະ. ເອົາ ຕາມນັ້ນແຫຼະ. ແລ້ວຕົວນີ້ກໍດຶງມາເຮັດຄືຕົວແອວນີ້ເນາະ ຜ່າມານີ້ເດີ ເຮັດສີ່ຫຼ່ຽມໄປເດີ. ຄັນວ່າເຮົາຊິດຶງຂຶ້ນອີກວ່າມັນສັ້ນໂພດ. ໄດ້ອີ່ດອກເນາະ ນີ້ ພໍດີແລ້ວເນາະ. ຄັນວ່າຄືຄົນເພິ່ນອັນນັ້ນນະ ບັດນັ່ງຕົວນີ້ບັດ ບໍ່ນັ້ນບໍ່ໄດ້ ນັ່ງນີ້ແຫຼະ ປະມານ 50 ເຊັນນະເນາະ. ມື້ນີ້ຊິໄດ້ເຮັດຢູ່ບໍ່ພໍ່? ເຮັດຢູ່ບໍ່? ດຽວເບິ່ງ ຕິດຕາມເບິ່ງນຳກັນເນາະ. ບໍ່ ເອົາຄານີ້ ບໍ່ ເອົາແຕ່ຄານີ້ ສອງຫ້ອງນີ້. ສອງ ໄດ້ຢູ່ດອກ. ຍຶດຫັ້ນແຫຼະ ຂາມັນກໍຍຶດຕັ້ງຕົວນີ້ເນາະ ຍຶດຕົວນີ້ແຫຼະ ພໍໄດ້ນັ່ງເຮັດໄດ້ຊະເນາະ. ມັນເຮືອນມັນຊ່ວງມັນສັ້ນເດ້ ໄປເບິ່ງກໍໄດ້. ນີ້ກໍຍັງໜ້າຕ່າງກໍຕ່ຳໆໜຶ່ງ. ຄັນວ່າຊິເອົາຫຍັບຂຶ້ນອີກ ບັດຕົວເທິງພີ້ ບັດເຮົາກໍຕ້ອງໃສ່ອີກ ມັນຊິກາຍເປັນຕົວແຄບບັດນີ້ເນາະ. ມັນຈະແຄບເດ້. ລວດມັນໄດ້ 2 ແມັດ 4 ນີ້ ໂອເຄເລີຍ. ແມ່ນ ມັນມີແຕ່ 2 ແມັດ 10 ຊ່ວງມັນສັ້ນເນາະ ເສົາສັ້ນເນາະ. ຄັນເສົາເພີ່ມອີກຈັກໜ້ອຍນີ້ພໍດີງາມ ຈະອອກແບບມັນຊິພໍດີງາມເດ້. ຕົວນີ້ໄມ້ຜາຊິລານີ້ ມັນຊິໄດ້ໃຊ້ຈັກແຜ່ນຊະຕົວນີ້? ສາມຫຼືສີ່ນີ້ແຫຼະ ເຮົາຜ່າເອົາ ສາມ ໄດ້ສາມແຜ່ນ. ງາມ. ຄັນວ່າຢ່າງນັ້ນກໍ ຄັນວ່າມັນນັ້ນກໍປິດຕົວໃນໃຫ້ເຮົານຳເດ້ ໄມ້ຜາຊິລາຫັ້ນແຫຼະ. ແຕ່ວ່າເຮັດຕົວນີ້ແລ້ວກ່ອນເນາະ ເຮັດວຽກຕົວນີ້ແລ້ວກ່ອນ ແລ້ວຈັ່ງວ່າກັນເນາະ. ເອົາ ກິນນ້ຳກ່ອນຊ່າງເຮົາເດີ ກິນນ້ຳກິນໃນກ່ອນ. ຕົວມັນໄມ້ຜາຊິລາເຮົາກໍຕອດ ຮະ? ປິດເບິດຫັ້ນແຫຼະ ໄລ່ມາແຕ່ພຸ້ນ. ແມ່ນ ຍິງປິດເບິດເລີຍ ໄລ່ມາແຕ່ພຸ້ນລະ ໄປນີ້ເລີຍ. ແຕ່ວ່າຄັນວ່າມັນບໍ່ພໍກໍເກັບເອົາຕົວຕັດຫັ້ນແຫຼະ ຈັບໃສ່ ຕົວຕັດຫັ້ນແຫຼະ ມັນເຫຼືອຫຼາຍຢູ່ ພໍຢູ່ດອກເນາະ. ແລະຝາກເຈົ້າຫັ້ນແຫຼະ ເບິ່ງງານໃຫ້ ແມ່ນເຈົ້າ ອັນເຈົ້າເຮັດວຽກຕົວນີ້ແລ້ວກ່ອນກໍໄດ້ ຕົວນັ້ນ ຕົວນີ້ຈັ່ງມາເກັບຕົກທີຫຼັງກໍໄດ້. ເດ້ ຕົວຕໍ່ນີ້ຫຼາຍໆຢູ່ເດ້ ຍັງເຫຼືອຫຼາຍຢູ່ ເຮົາກໍໃຊ້ຕົວນີ້ເຮັດທີ່ເອົາຈັກໜ້ອຍ ນີ້ເນາະ ເນາະ. ເອົາ ບາດນີ້ອັນຄຸຍວຽກຕົວນີ້ແລ້ວ ແລ້ວຈັ່ງລໍຕິດຕາມນຳກັນ. ເຮົາຖາມທາງອັນຕົວນີ້ກ່ອນບາດນີ້ ເຮືອນນ້ອງປູນາ ແລະຫ້ອງນ້ຳ. ໄດ້ ແບບນີ້ເຮັດຢູ່ພຸ້ນ ໄປກ່ອນບໍ່ໄດ້ບໍ່? ໄປກ່ອນເລີຍບໍ່? ບໍ່ທັນໄດ້ແລ້ວເລີຍ. ອັນໃດກໍຢາກ ອັນໃດກໍຢາກໃຫ້ເຮັດບໍ່? ອັນຊ່າງເພິ່ນຕັ້ງໄວ້ແຕ່ເສົາໂລດ ໄປເລີຍ ບໍ່ຢາກເຂົ້າກ້ອງ. ແມ່ນຢູ່ ເພິ່ນເວົ້າຢູ່. ເອົາພະເຢຊູ ເອົາໝໍມາລວກ ຄັນວ່າອັນໄປເຮັດຢູ່ພຸ້ນກໍສາມສີ່ຄົນຄືເກົ່າບໍ່? ເກົ່າ. ເວລາມາກໍສອງຄົນເຮັດຢູ່ນີ້ ສອງຄົນເຮັດຢູ່ພຸ້ນກໍໄດ້. ຄັນວ່າ ຄືວ່າແລ້ວເຈົ້າຈັດແຈງເບິ່ງ ຄັນວ່າວຽກງານກັບໂຕນີ້ຄະໂອເຄ ແລ້ວກໍຈັ່ງດຶງໄປພຸ້ນກ່ອນ ໄປຫຍັງບໍ່? ໄດ້ ເນາະ ເຮັດໂຕນັ້ນກ່ອນກໍໄດ້. ດຶງໂຕນັ້ນແລ້ວ ໂຕນີ້ກໍ ໂຈະກ່ອນ. ເພາະບໍ່ໃຫ້ໂຈະ ແຕ່ວ່າໃຫ້ເຮັດຫັ້ນນະ ຫານຊອງຫັ້ນນະ. ເນາະ ຫານສອງ ອັນຜູ້ທີ່ວ່າແບບເນື້ອໆແດ່ກະຕິດບານປະຕູນີ້ເນາະ ໄປຕິດບານປະຕູ ກໍຍັງບໍ່ເອິງນະ ລໍຖ້າວ່າເຮັດແລ້ວນີ້ ປະມານບໍ່ເກີນທິດອັນນີ້ນະ ມັນຊິບໍ່ເກີນທິດ ສີ່ມື້ນະ ແລ້ວ ສີ່ມື້ບໍ່ ຄົບອັນນັ້ນຄື ລໍຖ້າແຕ່ບານພັບມື້ນີ້ລະ ບ່າວລາວໂທວ່າ ແມ່ນ ໃຫ້ໄລ່ໂຕນີ້ ບ່າວລາວເພິ່ນເດີນທາງມາມື້ນີ້ ແລ້ວຊິຊື້ໂຕນີ້ມາຕິດໃຫ້ເຈົ້າຕິດຕັ້ງໂຕນີ້ ໂທຫາລາວໂຕນີ້ ເອົາ ຊັ້ນກະ ສອງມື້ ແລ້ວຍັງລໍ ຖ້າ ປະມານຈັກມື້? ປະມານສີ່ມື້ ຫ້າມື້ ສີ່ມື້ ຫ້າມື້ແຫຼະ ໄລ່ຫ້າມື້ ໂອ້ ສິ້ນເດືອນພໍດີເດ້ເນາະ ສິ້ນເດືອນສິ້ນໃຈໂລດເດ້. ອັນລາຄາເຮັດກະເຈົ້າຄຸຍກັບທາງພໍ່ນ້ອງປູນາແລ້ວເຫຼືອວະ? ແມ່ນ 4 ລ້ານ ກໍຕາມທີ່ແຈ້ງໄວ້ຫັ້ນແຫຼະເນາະ ໃຊ່ໆ ເພາະວ່າເຄື່ອງກໍມາຄົບແລ້ວ ອັນນັ້ນກໍມີແຕ່ລໍຊ່າງຢ່າງດຽວ ທີແລກວ່າຊິເອົາຊ່າງໃນບ້ານ ເພິ່ນບໍ່ເຮັດ ເນາະ ຊັ້ນເນາະ ມີແຕ່ວ່າເລັ່ງໂຕນີ້ກ່ອນກໍໄດ້ເນາະ ເລັ່ງໂຕນີ້ກ່ອນ ເລັ່ງໂຕນີ້ກ່ອນ ແລ້ວກໍຈັ່ງໄປສຸມພຸ້ນ ແຕ່ວ່າຖ້າມີມາເພີ່ມເຕີມ ກໍຈັ່ງກັບມາພີ້ອີກເນາະ ແມ່ນໆ ແບບຊີ້ຊະເນາະ ແຕ່ວ່ານັ້ນກໍຈັ່ງແບ່ງໜ້າງານກັນເນາະ ແມ່ນ ມື້ນັ້ນບ່າວຕຽງທອງຖາມວ່າ ກະຈັກມື້ວ່າທິດໜຶ່ງ ເພິ່ນໄປເລັ່ງໃຫ້ໄປອາລາງພຸ້ນອີກ ປາກເຊພຸ້ນ ງານເຂົ້າເດ້ນີ້ເນາະ ນ້ອງໄຊບໍ່? ວັງ ວັງບໍ່? ວັງ ຂ້າມເຊໄປພຸ້ນແລ້ວເນາະ ແມ່ນ ແມ່ນໆ ເຮືອນສ່ຳເຮືອນນ້ອງເອັດ ທີມງານເຄີຍຈ້າງສ່ຳໃດເຮືອນນະ? 5 ຄູນ 6 ໄດ້ນັ້ນນະ ແມ່ນ 5 ຄູນ 6 15 ລ້ານ ແມ່ນ 15 ລ້ານ ແຕ່ວ່າມັນກໍຂຶ້ນຢູ່ກັບວຽກງານ ຖ້າວ່າວຽກງານເຮັດລາຍລະອຽດຂຶ້ນ ກໍເຈົ້າຈັ່ງຄຸຍກັບເພິ່ນອີກເທື່ອໜຶ່ງ ກໍແມ່ນ ສີ່ຄົນໄດ້ຜູ້ລະ 4 ລ້ານ ລອງຄຸຍກັບເພິ່ນຫັ້ນແຫຼະ ບໍ່ຍາກດອກ ກໍໄດ້ຜູ້ລະ 4 ລ້ານນະ ໄດ້ຜູ້ 3 ລ້ານ ໃຫ້ດອກເນາະ ລອງຄຸຍເພິ່ນເບິ່ງ ຄຸຍເພິ່ນເບິ່ງວ່າມັນກໍຂ້າມໄປ ຂ້າມຫ້ວຍຂ້າມເຊພຸ້ນເນາະ ແມ່ນ ໄປຊິຮອດເນາະ ເອົາ ດຽວຕິດຕາມໂຕນີ້ພີ່ນ້ອງ ນີ້ແຫຼະ ມາເບິ່ງ ມັນຊິນັ່ງກໍຊິປະມານນີ້ແຫຼະເນາະ ນັ່ງນີ້ແຫຼະ ນ້ອງນ້ຳກໍຊິອີງປະມານນີ້ ແລ້ວຕໍ່ຂຶ້ນໄປນີ້ກໍ ມັນນີ້ມັນບັດແຄບບາດນີ້ເນາະ ນີ້ແຫຼະ ມັນບັດແຄບໂພດເນາະ ຕອນນີ້ກໍດຶງມາ 50 ແຫຼະ ດຶງຂຶ້ນມານີ້ບັດເທົ່າກັບໄອ້ແຍະຢູ່ນະພີ່ນ້ອງເອີຍ ເສົາມັນສັ້ນເນາະ ມັນບໍ່ໄດ້ຊ່ວງ ແລະກໍປະມານນີ້ນະເນາະ ນີ້ແຫຼະ ດຶງມານີ້ກໍ 50 50 ເຊັນນີ້ກໍນັ່ງນີ້ ຄັນຈະໄດ້ແຕ່ປືນລົງນະ ນີ້ ຊືດໄປນີ້ ອ່ະ ໄດ້ອີກດອກ ອ່ະ ພາກັນໃຫ້ເພິ່ນເຮັດວຽກເຮັດງານເລີຍບັດນີ້ເນາະ ອັບເດດຢ້ຽມຢາມເບິ່ງ ອ່ະ ມາ ແທ້ເຈົ້າຊື້ເອົາຢູ່ບໍ່ນ້ຳເຈົ້າ? ນ້ຳຫຍັງນະ? ອໍ ໂອເຄ ເອົາ ແລະ ກິນໂລດເນາະ ຫຼັກນີ້ແຫຼະ ຫຼັກອັນນີ້ ຫຼັກໄມ້ 5 ຄູນ 10 ກໍຕ້ອງພໍ ອະໄລກໍໃຫ້ພວກ ແມ່ນແລ້ວ ເອົາ ໂອ້ ງາມເນາະ ໄມ້ນີ້ເນາະ ຄັກຢູ່ ທາສີເຂົາຢູ່ເນາະ ທາສີນີ້ຊົງສີອ່າງຕອງຢູ່ຊ້ຳເນາະ 5 ຄູນ 10 ເປັນຫຼັກອັນ ເອົາ ໂອເຄເນາະ ຊະເນາະ ດຽວບໍ່ຊຽງຊິເຂົ້າມາໃໝ່ເດີ ດຽວໄປຊື້ເຄື່ອງກ່ອນ ຊື້ເຄື່ອງມາໃຫ້ກ່ອນ ໄປເບິ່ງນຳກັນວ່າຊິແມ່ນຫຍັງເນາະ ດຽວໄປຫາພັກຜ່ອນກ່ອນກໍໄດ້ ເຈົ້າກໍເດີ ຕັ້ງແຕ່ທີມງານມາເດ້ ດຽວມາຖ່າຍຫຼາຍຄົນເນາະ ຖ່າຍຄລິບ ອ່ະ ດຽວຈັ່ງມາເບິ່ງອີກເທື່ອໜຶ່ງ ຄຸຍວຽກງານນີ້ແຫຼະພີ່ນ້ອງເອີຍເນາະ ໄປເນາະ ຕາມນັ້ນລະ ຈັ່ງໃດກະຝາກພໍ່ແມ່ພີ່ນ້ອງຕິດຕາມຜົນງານເບິ່ງນຳກັນອີກເນາະພີ່ນ້ອງເນາະ ວ່າຊິອອກມາແບບໃດເນາະ ເຮົາກໍຊິຈະພະຍາຍາມພູດຄຸຍວຽກໜ້າງານໃຫ້ເປັນລາຍລະອຽດ ໃຫ້ເຕັມທີ່ເນາະພີ່ນ້ອງເນາະ ຕິດຕາມເບິ່ງນຳກັນເນາະ ວຽກງານຈະອອກມາງາມ ຫຼືວ່າຂຶ້ນມາສວຍ ກໍຂຶ້ນຢູ່ກັບສອງຢ່າງສອງປັດໄຈ ອັນໜຶ່ງມາກໍກັບ ນະ ສະຖານທີ່ ໝ່ອງເຮົາຊິເຮັດຊິສ້າງນີ້ມັນຈະເໝາະແບບໃດເນາະພີ່ນ້ອງເນາະ ແລ້ວກະສອງມາກະຄົນທີ່ນຳສະເໜີເນາະ ໃຫ້ຄຳແນະນຳ ຕ້ອງໃສ່ໃຈນຳໂຕນີ້ກັນເນາະ. ຖ້າໜ້າງານມັນສັ້ນ ຫຼືວ່າມັນບໍ່ໂອເຄຈັ່ງໃດກໍ ມັນກໍຈຳເປັນໄດ໋ພີ່ນ້ອງເນາະ. ອັນນີ້ກໍຕ້ອງເບິ່ງໂຕນີ້ນຳເນາະ. ຖ້າວ່າໃຫ້ມັນສົມສ່ວນຄົບຮູບແບບເບິດກໍ ມັນກໍມີທີ່ ເຫດທີ່ຕ້ອງແຍກອອກຢູ່ເນາະ ເລື່ອງເສົາເລື່ອງຫຍັງ ຄືບໍ່ຊຽງຄຸຍກີ້ນີ້ແຫຼະພີ່ນ້ອງເອີຍເນາະ. ເອົາ ມີແຕ່ວ່າກໍຕິດຕາມຮັບຊົມເບິ່ງນຳກັນອີກເນາະພີ່ນ້ອງເນາະ. ຄລິບນີ້ພໍ່ນ້ອງເປວລາໄປກ່ອນເດີພີ່ນ້ອງເດີເນາະ ໄປຊື້ເຄື່ອງຂອງກ່ອນບັດນີ້ພີ່ນ້ອງເນາະ. ອັນນີ້ຢູ່ໃນກິນກ່ອນເນາະ. ບາຍບາຍເດີພີ່ນ້ອງເດີ ສະບາຍດີ.